ሓይሳም ወሓይሳት ምተቅብለት ተለፍዝዮን ኤረትርያ፣ ቃዝረት ሰላመትነ ትከበቶ ዲብ እንብል፣ እግል ዮም ለዳለ አክባር እለ ሳዐት ለአቀርብ እግልኩም ስሌማን መሐመድ ሰዕድ አነ፣ ከአዜ እብ ዐበዩ አርእሱ እግል እብደር። ሐረስቶት ሕሩይ አዝረአት እግል ልትነፈዖ ሓክም አቅሊም ዐንሰባ ሰፊር ዐብደለ ሙሳ አትፋቀደ። ተበሩዓት ደም እብ ዝያድ 200 ምእተይት ክም ዐባ ወጠንየት ባንከ ደም ሐበረት። እብ አንፋር ማሕበር ትንሳኤ አዋልድ አንሳት ለአዳላ አሽቃላት ብስር እደይ ማሌ ዲብ አስመረ እግል ዕፌ ፈትሐ። ዲብ አሜሪካ ወከነዳ ክልቅት ለህሌት ሓለት ቅርሲስ ለተአጀርያ ከሳር ክም ዜደት ተሐበረ። አሜሪካ ወግብለት ኮርያ ለወደያሁ ተድሪብ ሕበር እትላ መጽእ ሰነት ክም ለአተላልያሁ ልትሐበር ሀላ። ሕኩመት አፍጋኒስታን፣ ጣሊባን አዋልድ አንሳት ዲብ መአሰሳት ውዳይ ስን እግል ኢልሽቀያ ለመኔዕ ቃኑን አፍገረት። ተፋሲል አክባር። ሐረስቶት እብ ወዛረት ሐርስ አሽቃላት ፍሑስ ወጀርቤ ለገብአ ዲቡ ሕሩይ አዝረአት እንዴ ትነፈዐው፣ እተዮም እግል ልወጅዶ ሓክም አቅሊም ዐንሰበ ሰፊር ዐብደለ ሙሳ አትፋቀደ። ምን ዮም 21 እስክ 23 ዲሰምበር ዲብ መዲነት ከረን እት ለገብአ ጌማም እዳረት አቅሊም፣ ሰፊር ዐብደላ አሳስላ እግል ልትዐወት ለልትሐዜ በራምጅ ዐማር እብ ዓመት፣ ደማነት ነብራ ህዬ እብ ፍንቱይ፣ ሕፍዘት ማይ ወትርበት፣ ሸቲል ዳፍዖት ሰሪት ብንየት ከዛናት፣ ከምሰልሁመ አደቀቦት ሐርስ መስኖ ክምቱ እንዴ ሸርሐ፣ መሻረከት ናይ ኩሎም ጀሃት ሙጅተማዕ ወጀሃት ሕኩመት ወጀብሀት እግል ትትወቀል ትፋና። ዲብላ ጌማም ወራታት ብንየት ከዛናት አትባባ፣ ኮዲ፣ ሽናራ፣ አጀርበብ ወደቄ ገብሩ ዝያድ 75 ምእተይት ክም በጽሐ፣ እብ ብቆት ወላዊል ደማር ለጀራ ዲቡ ብናእ መድረሰት ቃርዖበል፣ መክተብ እዳረት ምዴርየት ሐጋት ወክጡጥ ፌሻይ ርሶሕ ናይ ኩልየት ሐርስ ሐመልማሎ ህዬ ክም ሰና ተውዴሕ ትቀደመ። ሐስያት እግል አትሳናይ እብ አሳስላ ፈግራ ስታት እብ ፊራሮ ደረሳ እግል ገማል፣ ከምሰልሁመ እብ ሸቃለ ሕኩመት ወሸዐብ አክረት ወአሽረዐት ብዙሕ ክም ትሸቃ ሓክም ወክም ሰና፣ ዲብ መራክዝ ሸትል ደቀምሐሬ፣ ጎላጉል፣ መሓዝ ዐንሰባ፣ ሐመልማሎ፣ ሐልሐል ወገለብ ምንላ ዳላ ዝያድ 1.2 ሚልዮን ሸትል ህዬ፣ ሐድ 700 አልፍ ለገብእ ዲብ አድብር ክም ትሸተላ እት ለቀርባ ተቅሪር ትሸርሐ። ዲብ መጃል ምህሮ መድረሰት ከርመድ፣ ባልዋ፣ ምሕላብ ወፍለዳርብ፣ ዲብ ካልአይት ደረጀት መዳርስ መራት ሀብረንቃቃ፣ ፈንሸበኩ ወመድረሰት ጸማይም ከረን ህዬ ዲብ ምግባይት ደረጀት ክም ትወቀለያ፣ ዲብ በርናምጅ አብደዮት ቅዌት ወበርናምጅ ዐረዮትማ ሽቅል ትሩድ ክም ትሸቃ ትሸርሐ። እምበል እሊ፣ አትመሞት ብናእ ውላደት ወአግሩዝ እስብዳልየት ከረን፣ እብ መሻረከት ሸዐብ ዲብ ኩለን መአሰሳት ዓፍየት ለትሸቀ ለሀላ መትጸበሪ ዐመሲ ህዬ፣ ክዳማት ዓፍየት ዲብ መርሐለት ጀዲደት ለለአትዐዴ ክምቱ ተሐበራ። ዲብ ደንጎባ፣ ረዘቆት ሳንዱቅ ገማል እዳረት ደዋዬሕ ወመዲነት፣ ደራይብ እንሱስ፣ እርድ ወሐርስ፣ ወጀዶት ማይ ወመፈወድየት ርያደት፣ እጃር አብያት ወእሕሳእያት፣ ከምሰልሁመ እተይ ብዕድ እግል ረዘቆት ዲብ ሕሳባት ሕኩመት ክም ለአቴ ውድየት እብ ለትወቀላ እግል ልትከደም ለልብል ወብዕድ አራእ ቀርባ። ወጠንየት ባንከት ደም እብላ ለአቀብል ደም ለኢተአቀብል አርወሐት እግል አንገፎት ምስል ናይ ሽቅል ሰብ ሽርከታ እንዴ ተዓወነት፣ እብላ ትወዴቱ ጅህድ ዐደድ ተበሩዓት ደም እት ቀበት ስስ ወሬሕ እብ ዝያድ 200 ምእተይት ክም ዐባ ሐበረት። እት ሰነት 2016 እብ ተበሩዓት ለትረከበ ቅያስ ደም 6681 ዐሺነት ክም ዐለ፣ እት ሰነት 2022 ዲብ 13,609 ዐሺነት ክም ወሰከ፣ ሜዲካል ዳይሬክተር ወጠንየት ባንከ ደም ዶክቶር ዮሐንስ ተኸስተ ሸርሐ። እት ሰነት 2022 እብ ሰበብ ብቆት ወእት ወክድ ውላደት ለሳድፍ መትከዓይ ደም፣ ከምሰልሁመ እብ ብዕድ ሕማማት ደም ለለአትሐዝዮም ወክደማት ዐመልየት ምን ጽበጥለ ባንከት 38 ምእተይት እግል እስብዳልየት መርጀዕየት ኦሮታ፣ 9 ምእተይት እግል እስብዳልየት መርጀዕየት ሐሊበት፣ 6 ምእተይት እግል እስብዳልየት መርጀዕየት ከረን፣ ለተርፋ ህዬ እግለ ብዕዳት እስብዳልያት ክም ትካፈላ ዶክቶር ዮሃንስ እብ ተውሳክ ወድሐ። ለልትሀየብ ደም ዓፍየቱ እግል አከዶት እብ ለትፈናተ አስሉል ፍሑስ ክም ለሐልፍ እንዴ ሸርሐ ህዬ፣ እብ አሳስ እሊ፣ እት ሰነት 2022 ዲብላ ትጀመዐ ደም እብ ለገብአ ፍሑስ ዛሂረት ኤችአይቪ ባሕ ንቅጠት 1 ምእተይት፣ ስፌር ቢ ባሕ ንቅጠት 5 ምእተይት፣ ስፌር ሲ ባሕ ንቅጠት 3 ምእተይት፣ እብ ሕማም ሐለግ ህዬ ባሕ ንቅጠት 3 ምእተይት ክም ዐላ ወድሐ። ዲብ ደንጎባ ዶክቶር ዮሃንስ፣ ወጠንይት ባንከት ደም ኤሪትርያ፣ ምስላ ውዛረት ዓፍየት እብ ትሉሉይ ትትዐንደቁ ለህሌት አላት ጥዉር ወሰብ ምህነት፣ ዲብ አቃሊም ጋሽ በርካ፣ ዐንሰባ ወግብለት እግል ልትወዛዕ ክም ቀድረ ሐቆለ ሐበራ፣ ጽበጥ ወጠንይት ባንከት ደም ወዲብ አቃሊም ለሀላ አፍረዐት እግል ረዘቆት፣ ማሕበር ወጠን መትበረዐት ደም ወድዩ ለሀላ ዶር ውቁል ሐመዳ። እት ሐን ዕዛል ማሕበር ወጠን አዋልድ አንሳት ኤሪትርያ ለአትከምከመያ አንፋር ማሕበር ትንሳኤ ላተን ሰብ ምህነት አዋልድ አንሳት፣ እብ መናሰበት ዓያድ ሰነት ሐዳስ ወልደት ለአዳለያሁ አሽቃላት ብስር እደይ ማሌ 24 ዲሰምበር ዲብ አስመራ እት አፍ ባብ ውዛረት ተዕሊም እግል ዕፌ ትፈትሐ። ለዕፌ አሽቃላት ከላት፣ አሻም ወካዕሌ፣ ከምሰልሁመ ተልዊን ረስም ለአከምከማቱ። ምን መመቅርሐት ላተን አሰይዳ ወይኒ አረፋይኔ ወአሰይዳ ይርጋአለም ጸጋይ እግል ኤሬና እት ለሀበያሀ ሐብሬ፣ እት ሰነት 2012 ለተአሰሳ ማሕበር፣ እት ክል ሰነት እሊ ለሸቢህ ዕፌ ቀድም ክም ጸንሐ ሐቆለ ሸርሐያ፣ እብ ሰበብ ገሽለት ቫይረስ ኮሮና ባጥር ለጸንሐ ወራታተን ምን እላ ሰነት ጎና እንዴ አንበተያ እግል ለአተላልያሁ ክምተን ሐበረያ። ምን ዔፍየት አትናያት ረክባ ክም ሀለያ እንዴ ሸርሐ ህዬ፣ እብ ፈርያተን ዱቅሪ ምስል ሸዐብ ለልትራከባ እቡ ወእግል ዝቤ ለለአቀርባ ዲቡ አካናት እግል ልትሰማሕ እግለን ትፋነያ። ለዕፌ አስክ 31 ዲሰምበር 2022 እግል ሸዐብ ፍቱሕ ክም ገብእ እሙር ሀላ። ዲብ እምትሓን ወጠን ሳምናይ ፈስል ናይ ሰነት 2021 2022 ንቃጥ ውቁል ለአምጸው 50 ምእተይት አዋልድ አንሳት ለልትረከበ ዲቦም፣ 42 ደረሳ ምዴርየት ባጽዕ እት ዮም 23 ዲሰምበር ጀዋኢዝ ተህየበው። ዲብላ ዐደት መስኡል መዳርስ ምዴርየት ባጽዕ መምህር እስማዒል ሳሌሕ እት ለአስመዐያ ከሊመት፣ ለበርናምጅ ምስል እዳረት አቅሊም፣ ዋልዴን ወምደርሲን እብ መትዓዋን ክም ትነዘመ እንዴ ሐበራ፣ ብዝሐ ጀዋእዝ ለነስአ አዋልድ አንሳት ለትረአ ዐቦት ወመትጃጋር ለወዴሕ ክምቱ አብርሃ። መስኡል ፈሬዕ ውዛረት ተዕሊም እት አቅሊም ቅብለት በሐር ቀያሕ መምህር ረሺድ መሐመድ ዑስማን እብ ጀህቱ፣ ለበርናምጅ ዲብ ብዕዳም ደረሳ ቅኒእ ዕግል እግል ለአምጽእ ክምቱ ሐቆለ ሸርሐ፣ ለትወጣ መትመዳድ መዳርስ ለለርኤ ክምቱመ ሸርሐ። ምዲር ምዴርየት ባጽዕ አሰይድ ሀይሌ አስፍሃ ህዬ፣ ለጀዋእዝ እግል አጀኒቶም መታብዐት ወጂበት ለወደው ዋልዴንመ ለለአሻርክ ክምቱ እንዴ ሐበረ፣ መዓወነት ዋልዴን ወምደርሲን እብ ለትወቀለ እግል ልትሸቄ ዲቡ ሐቆለ ትፋነ፣ እዳረት አቅሊም መጦሮም ክም ትበጥር አከደ። እትለ ሐልፈት ሰነት 17 አዋልድ አንሳት ለልትረከበ ዲቦም 43 ደረሳ ጀዋኢዝ ናስአም ክም ዐለው ልትዘከር። ሐይሳም ምተቅብለትና ሐቆለ ሐጫር መተዓደይት እት አክባር ካርጅ እግል ንትዓዴ። መርሐበ ብኩም እብ ድግማን። ዲብ አሜሪካ ወከነዳ ክልቅት ለህሌት ቅርሲስ ለተሓበረ ዲበ ሓለት ጀው፣ ዲብ አርወሐት አዳም ወወራታት ማሕበራዊ እቅትሳድ ለተአጀርያ ከሳር ክም ዜደት ወሳይል እዕላም ሐበረያ። ለወላዊል ለተሓበረ ዲቡ ቅርሲስ ምን ምን መምለካት ክዩቢክ ናይ ከነዳ፣ አስክ ውላየት ቴክሳስ ናይ አሜሪካ ዲብ ሐደ 3200 ኪሎ ሜትር ምዱድ ክም ሀላ ለሸርሕ ተቃሪር ሜትሮሎጂ፣ ዝያድ 250 ሚልዮን ስካን ዲብ መሻክል ክሩያም ክም ሀለው ተሐበራ። ምስላ ዲብ ገሌ ድዋራት አስክ 45 ዲግሪ ሰንቲግሬድ ለአበጽሕ ቅርሲስ ለበዝሐ ዲባ ኢጠቢዐተይት ሓለት ጀው እብላ ትጸበጠ፣ ዲብ አሜሪካ ሌጠ 19 ነፈር ክም ሞተው ለሸርሕ ተቃሪር፣ ቀረቦት ጣቀት ከህረበት ናይ 1.7 ሚልዮን ቤት ዕጡል ክም ሀላ አፍሀመው። እብለ ሓለት ለአግዳ ክጡጥ መዋሰላት እርድ ልትደባእ ዲብ ሀላ፣ ዝያድ 2700 ሰፈርያት ሰበት ተዐጠላ፣ እብ መናሰበት በዓላት ልደት ወሰነት ሐዳስ ናይ ሰፈርያት ስታት ፍጉራም ለዐለው ዲብ መከረይ ጥያራት ወንቃጥ አተቡሳት ኩርዓም ክም ሀለው ተሐበራ። ዲብ ለዋው ምፍጋር ጸሓይ አሜሪካ ለወላዊል ዲብ መምተለካት ደማር ክም አትላ፣ ወራታት ራድኢት አሽቃላት ለለዐንቅፍ ጋብእ ክም ሀላ፣ ሰብ መዝ ደሐን አብርያ አፍሀመው። ዐፍወን፣ እሊ እኪት ሓለት ጀው ዲብላ መጽእ አምዕሎታት እግል ተአተላሌ ክም ቀድር ልትጌመም ሀላ። አሜሪካ ወግብለት ኮርያ ዲብ ሽብህ ጀዚረት ኮርያ ለወድያሁ ተድሪብ ሕበር እትላ ትመጽእ ሰነት ዝያድ ክም ለአተላልያሁ ለሐብራ ሰበት ህለያ፣ ኢመስኩበትላ መንጠቀት ዝያድ እግል ኢትትኬለም ልትፈረህ ሀላ። ዲብ ሰልፋይ ሰር ሰነት 2023 ምን ልውሕድ ሐድ 20 ተድሪብ ሕበር እግል ሊደያ ስታት ፋግር ክም ሀላ ውዛረት ድፋዕ ግብለት ኮርያ ሐበረት። እምበል እሊ፣ ዴሽ ክልኢተን ለደውለት እት ሰነት 2023 እብ ጅንሱ ፍንቱይ ላቱ እብ ለክፍ ዱቅሪ ወጥዉር ጽዋር ለአተለ ተድሪብ እግል ልግባእ መዳሊት ልታመም ክም ሀላ ውዛረት ድፋዕ ግብለት ኮርያ ሐበረት። እሊ ተድሪብ እሊ፣ ምን ቅብለት ኮርያ እግል ትትሌ ለትቀድር ፈርሀት እብ ሕበር እግል ጋብሆት፣ ክምሰልሁመ ፍንጌ ክልኢቱ ለዴሽ ለህሌት መዓወነት እግል አደቀቦት ለአመመ ክምቱ ለውዛረት ሕብርት ህሌት። ናይ ሕበር ወራታት ዐስከርየት አሜሪካ ወግብለት ኮርያ ምን መዳሊት እግል ወራር እንዴ ፈንቴት ክም ኢትርእዩ እብ ትሉሉይ ተሐብር ለጸንሐት ቅብለት ኮርያ፣ ለተድሪብ እብ ጀህታ ለትወድዩ ረድ ፍዕል ጀርቤታት ወጠወሮት ጽዋር ነወውየት እብ ለትደቀባ እግል ተአተላልዩ ለተአትናይት ክምቱ መሐልሊን ለሓለት ሸርሖ። ቅብለት ኮርያ አሜሪካ ወግብለት ኮርያ ወድያሁ ለህለያ ተድሪብ ሕበር፣ እት ዮም 23 ዲሰምበር ባሊስቲክ ሚሳይል እብ ጀረቦት ረድ ፍዕል ሃይበት ዲቡ ተ። እሊ ተጠውራት እሊ፣ መንጠቀት ሽብህ ጀዚረት ኮርያ እት ሰነት 2023 ዎሮት ምንላ ዐቤት መርከዝ መትሐዋራር እንዴ ገብአት ክም ተአተላሌ ምን ጽባብሑ ዋድሕ ሀላ። አፍጋኒስታን መሬሕ ለህሌት ሕኩመት ጣሊባን፣ አዋልድ አንሳት ናይላ ደውለት ዲባ ምን ሕኩመት በረ ላተን መአሰሳት ውዳይ ስን እግል ኢልሽቀያ ለመኔዕ ቃኑን ሐዲስ አፍገረት። ጣሊባን እሊ ቃኑን ሐዲስ ተአፈግር ለህሌት፣ አዋልድ አንሳት ዲብ ውቁላት መአሰሳት እግል ኢልድረሳ ሐቆላ መንዐት እቱ አምዕሎታት ሑቱ። ለምስዳር ምን አዋልድ አንሳትላ ደውለት ወመነዘመት ምጅልስ ቅራን ክምሰልሁመ መነዘማት መንጠቀት ወናይ እዲነ መቃወማት ጃሪ ዲቡ ሀላ። ለምስዳር ሕቁቅ አዋልድ አንሳት ለአመኔዕ ወመትቀዳም መሕበራይ እቅትሳድ አፍጋኒስታን ግረ ለበልስ ክምቱ ለትፈናተው ጀሃት ሸክወቶም ቀድሞ ህለው። ጣሊባን ዲብ መድረሰት ካልአይት ደረጀት እግል ኢልትዐለማ መኔዕ ክም ጸንሐትማ ልትሐበር። ዲብ ክፍለት 2021 ፊራሮ ዐስከርየት አሜሪካ ሐቆላ ቀልበት፣ እግል አፍጋኒስታን ትመሬሕ ለህሌት ጣሊባን፣ ዲብ አዋልድ አንሳት ለጸንሐ እግላ ረአይ እግል ተአትሓይሱ ክምታ ዲብ ልትሸራሕ ጻንሕ ቱ። ምተቅብለትና፣ አዜ ህዬ አርእስ አክባር እግል እድገም እግልኩም። ሐረስቶት ሕሩይ አዝረአት እግል ልትነፈዖ ሓክም አቅሊም ዐንሰበ ሰፊር ዐብደለ ሙሳ አትፋቀደ። ተበሮዓት ደም እብ ዝያድ 200 ምእተይት ክም ዐባ ወጠንይት ባንከት ደም ሐበረት። እብ አንፋር መሕበር ትንሳኤ አዋልድ አንሳት ለአዳላ አሽቃላት ብስር እደይ ማሌ ዲብ አስመራ እግል ዕፌ ትፈትሐ። ዲብ አሜሪካ ወከነዳ ክልቅት ለህሌት ሓለት ቅርሲስ ለተአጀርያ ከሳር ክም ዜደት ተሐበረ። አሜሪካ ወግብለት ኮርያ ለወድያሁ ተድሪብ ሕበር እት ለትመጽእ ሰነት ክም ለአተላልያሁ ለሐብራ ሀለያ። ሕኩመት አፍጋኒስታን፣ ጣሊባን አዋልድ አንሳት ዲብ መአሰሳት ውዳይ ስን እግል ልሽቀያ ለመነዕ ቃኑን አፍገረት። ከሓይሳም ወሓይሳት ምተቅብለትና አክባር ዲብለ ተማም፣ ስለተሌ በራምጃትና መታብዐት ወኪለት ምንተኔ ሰላሕ።